အာရက္ခပြည်သူပြည်သားတို့ အားလုံး ဂါရဝပါ။ အကျွန်ုပ် Arakan Princess Media က တစ်ပတ်အတွင်းထူးခြား ဖြစ်စဉ် ရခိုင်ပြည်တွင်းသတင်း မှတ်တမ်း အစီအစဉ်က ပြန်လည် ကြိုဆိုပါတယ်။ ဟုတ်ပါတယ်၊ ဒီတစ်ပတ် နားထောင်ကြရဖို့ ထူးခြား ဖြစ်စဉ် ရခိုင်ပြည်တွင်းသတင်း တိကတော့ အာရက္ခဒေသနေ ပြည်သူတို့ မီးဘေး အန္တရာယ် ကင်းစင်ရေး ပညာပေး ဟောပြောစွာနဲ့ မီးဘေး ကာကွယ်ရေး သရုပ်ပြစွာတိကို အာရက္ခပြည်သူ့တော်လှန်ရေး အစိုးရက တစိုက်မတ်မတ် ကြိုးပမ်း ဆောင်ရွက်ခပါရေ။ မတ်လ 25 ရက်နေ့က ပုဏ္ဏားကျွန်း အောင်ဖြူဘောင်ရွာ ဗုံးကြဲမှု ဖြစ်စဉ် အတွင်း သေဆုံးလူ ငါး ယောက် ထင်ဟင်းလာပါတယ်။ မတ်လ 25 ရက်နေ့က မောင်တောမှာ စစ်ကျန်မိန်းကို နင်းမိလို့ ဒေသခံ တစ် ယောက် ခြေထောက်တစ်ဖက် ပြတ်ထွက်လာပါတယ်။ မတ်လ 25 ရက်နေ့က စစ်တွေမှာ ကယ်ဆယ်ရေးစခန်းက မရမကြီး သုံး ယောက်ကို ALP က ဖမ်းဆီးလာပါတယ်။ ဂွက စစ်ဘေးရှောင် ပြည်သူတို့ကို အရေပြားရောဂါနဲ့ စစ်ကျန် လက်နက်ပစ္စည်း အကြောင်းနဲ့ ပတ်သက်လို့ ဂွမြို့နယ် စစ်ဘေးရှောင် ကူညီရေး ပူးပေါင်းအဖွဲ့က အသိပညာပေး ဟောပြောစွာတိ လုပ်ခပါရေ။ မတ်လ 26 ရက်နေ့က စစ်တွေမြို့မှာ အရပ်သား ပြည်သူ နှစ် ယောက်ကို စစ်ကောင်စီ ထောင်ဒဏ် 3 နှစ် ချမှတ်လိုက်ပါတယ်။ မတ်လ 26 ရက်နေ့က သံတွဲမှာ စစ်ကျန်မိန်းကို နင်းမိလို့ ဒေသခံ တစ် ယောက် ခြေထောက်တစ်ဖက် ပြတ်ထွက်လာပါတယ်။ မတ်လ 27 ရက်နေ့က ကျောက်ဖြူမှာ စစ်ကောင်စီ ဒရုန်းနဲ့ ဗုံးကြဲ တိုက်ခိုက်လို့ အိမ်တစ်ဆောင် မီးလောင် ပြာကျလာပါတယ်။ မတ်လ 27 ရက်နေ့က ပုဏ္ဏားကျွန်းမှာ စစ်ကောင်စီက လက်နက်ကြီး ပစ်လို့ အိမ်တစ်ဆောင် မီးလောင် ပြာကျလာပါတယ်။ မီးဘေးဒဏ်သင့် ကျောက်နီမော် ဒေသတို့ အတွက် ရန်မာမီ ပရဟိတအဖွဲ့က အုန်းသီး လှူဒါန်းပါတယ်။ ရခိုင်မှာ စစ်ကောင်စီ သတ်ဖြတ်မှုကြောင့် 2 လ ကျော်အတွင်း အရပ်သား 50 ယောက် သေဆုံးခရေလို့ မတ်လ 28 ရက်နေ့မှာ AAPP က ထုတ်ပြန်ပါတယ်။ ဟုတ်ပါတယ်။ အာရက္ခဒေသနေ ပြည်သူတို့ မီးဘေး အန္တရာယ် ကင်းစင်ရေး ပညာပေး ဟောပြောစွာနဲ့ မီးဘေး ကာကွယ်ရေး သရုပ်ပြစွာတိကို အာရက္ခပြည်သူ့တော်လှန်ရေး အစိုးရက တစိုက်မတ်မတ် ကြိုးပမ်း ဆောင်ရွက်နေပါတယ်။ နွေရာသီ ရောက်လာစွာနဲ့ အမျှ မီးဘေး အန္တရာယ်ကို နှစ်စဉ် ကြုံရရေ အာရက္ခဒေသ မြို့နယ်အသီးသီးမှာ လမ်းဟိုင်း အာရက္ခပြည်သူ့တော်လှန်ရေး အစိုးရ၏ မီးသတ်ဌာနက ဦးဆောင်ပြီးကေ အာရက္ခပြည်သူ လူထုတို့ မီးဘေး အန္တရာယ် မကျရောက်စေဖို့ အသိပညာပေး ဟောပြောစွာနဲ့ မီးဘေး အန္တရာယ် ကာကွယ်ရေး သရုပ်ပြစွာတိကို အစဉ်တစိုက် ကြိုးပမ်း ဆောင်ရွက်လို့ ဟိနေပါတယ်။ မတ်လ 25 ရက်နေ့က ပုဏ္ဏားကျွန်း အောင်ဖြူဘောင်ရွာ ဗုံးကြဲခံရမှု ဖြစ်စဉ် အတွင်း သေဆုံးလူ ငါး ယောက် ထင်ဟင်းလာပါတယ်။ မတ်လ 27 ရက်နေ့ ညစာ 9 နာရီ အချိန်မှာ ပုဏ္ဏားကျွန်း မြို့နယ် အောင်ဖြူဘောင်ရွာက စစ်ဘေးရှောင်တိ နေထိုင်ရေ ဘုန်းကြီးကျောင်းကို အကြမ်းဖက်ဖက်စစ် စစ်ကောင်စီက ဂျက်ဖိုက်တာ တစ်စီးနဲ့ ဗုံးကြဲ တိုက်ခိုက်မှု ဖြစ်စဉ် အတွင်း ပုဏ္ဏားကျွန်းမြို့ လိပ်ကုန်းဘောင် ရပ်ကွက်ကနေ အောင်ဖြူဘောင်ရွာမှာ စစ်ဘေး လာရှောင်နေရေ ဦးသန်းမောင်၊ ဒေါ်မရီနဲ့ ကိုမောင်သန်းနိုင် တို့မှာ နေရာမှာ ပင် ကွင်းဆင်း သေဆုံးလာခပြီးကေ နောက်ထပ် 14 ယောက် ဒဏ်ရာ ရဟိန်းခစွာမှာ ယင်းထဲက မအေးမြတ်ဝေနဲ့ ကိုရဲလင်းစိုး မှာလည်း ဆေးကုသမှု ခံယူနေရင်း မတ်လ 26 ရက်နေ့မှာ ထပ်လို့ သေဆုံးလာပါတယ်။ မတ်လ 25 ရက်နေ့က မောင်တောမှာ စစ်ကျန်မိန်းကို နင်းမိလို့ ဒေသခံ တစ် ယောက် ခြေထောက်တစ်ဖက် ပြတ်ထွက်လာပါတယ်။ မောင်တောမြို့နယ် သံဗလာရွာက ဦးပင်ညို 57 နှစ်စွာ မတ်လ 25 ရက်နေ့ နေခင်း 11 နာရီခွဲ အချိန်မှာ အဖော်လေး ယောက်နဲ့ အတူ ရွာ၏ အရှေ့ဖက် မီတာ 2000 ခန့် အကွာ တောထဲမှာ ဝါးခုတ်လောင်းစဉ် အရံက အကြမ်းဖက်ဖက်စစ် စစ်ကောင်စီတပ် ထောင်ထားခရေ မိုင်းကို တက်နင်းမိလို့ ညာဖက် ခြေထောက်တစ်ဖက် ပြတ်ထွက်ခရပါတယ်။ မတ်လ 25 ရက်နေ့က စစ်တွေမှာ ကယ်ဆယ်ရေးစခန်းက မရမကြီး သုံး ယောက်ကို ALP က ဖမ်းဆီးလာပါတယ်။ ဒေါ်စောမြရာဇာလင်း ဦးဆောင်ရေ ALP တပ်က တပ်ဖွဲ့ဝင် 12 ယောက်စွာ မတ်လ 25 ရက်နေ့ ညစာ 3 နာရီအချိန် မိနစ် 30 မှာ စစ်တွေမြို့ ကယ်ဆယ်ရေး အကွက် 2 မရမကြီး အတန်းကို ဝင်ရောက်လာပြီးကေ အကြောင်းပြချက် တစ်စုံတစ်ရာ မဟိန်းဘဲနဲ့ ယင်းရပ်ကွက်က မရမကြီး လူမျိုး ဦးရီမောင်၊ ကိုဆူနီယာနဲ့ ကိုကာလာဖီ တို့ကို မတရော ဖမ်းဆီးလာပါတယ်။ ဂွက စစ်ဘေးရှောင် ပြည်သူတို့ကို အရေပြားရောဂါနဲ့ စစ်ကျန် လက်နက်ပစ္စည်း အကြောင်းနဲ့ ပတ်သက်လို့ ဂွမြို့နယ် စစ်ဘေးရှောင် ကူညီရေး ပူးပေါင်းအဖွဲ့က အသိပညာပေး ဟောပြောခပါတယ်။ ဂွမြို့နယ်က အရေပြားရောဂါ ဖြစ်ပွားနေသူတို့နဲ့ အထွေထွေရောဂါ ဖြစ်ပွားနေသူ စစ်ဘေးရှောင်တို့နဲ့ ဒေသခံ ပြည်သူတို့ကို ကွင်းဆင်း ဆေးကုသပေးစွာ စားနပ်ရိက္ခာတိ ထောက်ပံ့စွာ တစ်ကိုယ်ရေသုံး ပစ္စည်းတိ ထောက်ပံ့ပေးစွာအပြင် အရေပြားရောဂါနဲ့ စစ်ကျန် လက်နက်ပစ္စည်းတိ အကြောင်း ဆက်စပ်လို့ အသိပညာပေး ဟောပြောခရေလို့ ဂွမြို့နယ် စစ်ဘေးရှောင် ကူညီရေး ပူးပေါင်းအဖွဲ့က မတ်လ 25 ရက်နေ့မှာ ထုတ်ပြန်ထားပါတယ်။ မတ်လ 26 ရက်နေ့က စစ်တွေမြို့မှာ အရပ်သားပြည်သူနှစ်ယောက်ကို စစ်ကောင်စီ ထောင်ဒဏ် 3 နှစ် ချမှတ်လိုက်ပါရေ။ ကုန်ခန်းရေ 2024 ခုနှစ် ဖေဖော်ဝါရီလအတွင်း ဖမ်းဆီးခံရေ စစ်တွေမြို့ မောင်းကန် ရီပြောင်းရပ်ကွက်က ဦးထွန်းကျော်လှိုင် 56 နှစ်နဲ့ ဦးလှကျော် 57 နှစ်တို့ကို မတ်လ 26 ရက်နေ့မှာ အကြမ်းဖက်ဖက်စစ် စစ်ကောင်စီ စစ်တွေတရားရုံးက မတရားအသင်းဆက်သွယ်မှုဆိုင်ရာ ဥပဒေပုဒ်မ 17/1 နဲ့ ထောင်ဒဏ် 3 နှစ်စီ ချမှတ်လိုက်ပါရေ။ မတ်လ 26 ရက်နေ့က သံတွဲမှာ စစ်ကြမ်း မှိုင်းနင်းမိလို့ ဒေသခံတစ်ယောက် ခြေထောက်တစ်ဖက် ပြတ်ထွက်လာပါရေ။ သံတွဲမြို့နယ် ရောင်ခြည်ဦးရွာက ဦးစိုးသန်း 60 နှစ်စွာ မတ်လ 26 ရက်နေ့ ညစာ 3 နာရီလောက်မှာ သူ၏အိမ်နောက်ဘက်ရှိ ရာဘာတောင်သို့ မီးလှိုင်းတောက်ဖို့ လော့ရှင် ယင်းအနားမှာ အကြမ်းဖက်ဖက်စစ် စစ်ကောင်စီတပ် ထောင်ထားခရေ စစ်ကြမ်းမှိုင်းတစ်လုံးကို တက်နင်းမိပနာ ပေါက်ကွဲမှုဖြစ်ခလို့ ဘယ်ဖက်ခြေထောက်တစ်ဖက် ပြတ်ထွက်ခရပါရေ။ မတ်လ 27 ရက်နေ့က ကျောက်ဖြူမှာ စစ်ကောင်စီ ဒရုန်းနဲ့ ဗုံးကြဲတိုက်ခိုက်လို့ အိမ်တစ်ဆောင် မီးလောင်ပြာကျလာပါရေ။ ကျောက်ဖြူမြို့နယ် ဂုံရွှေတိန်နယ် ကုလားပါရွာကို မတ်လ 27 ရက်နေ့ ညစာပိုင်းအချိန် အကြမ်းဖက်ဖက်စစ် စစ်ကောင်စီတပ်က ဒရုန်းနဲ့ ဗုံးသီးနှစ်လုံး ကြဲချတိုက်ခိုက်ခလို့ ကုလားပါရွာက ဦးမောင်ကျော်စိန်၏ နေအိမ်မှာ မီးလောင်ပြာကျခရရေပိုင် ကားတစ်စီးမှာလည်း ပျက်စီးခရပါရေ။ မတ်လ 27 ရက်နေ့က ပုဏ္ဏားကျွန်းမှာ စစ်ကောင်စီက လက်နက်ကြီးနဲ့ပစ်လို့ အိမ်တစ်ဆောင် မီးလောင်ပျက်စီးလာပါရေ။ မတ်လ 27 ရက်နေ့ ညစာ 4 နာရီ 56 မိနစ်မှာ စစ်တွေအခြေစိုက် အကြမ်းဖက်ဖက်စစ် စစ်ကောင်စီတပ်က လက်နက်ကြီးနဲ့ပစ်လို့ ပုဏ္ဏားကျွန်းမြို့ စံပြရပ်ကွက် စည်ရုံပန်းက ဦးထွန်းမောင်၏ နှစ်ထပ်တိုက်အိမ်မှာ လက်နက်ကြီးကျရောက်ပေါက်ကွဲလို့ မီးလောင်ပျက်စီးခရပါရေ။ မီးဘေးဒဏ်သင့် ကျောက်နီမော်ဒေသတို့အတွက် ရန်မာမီ ပရဟိတအဖွဲ့က အုန်းသီးလှူဒါန်းခပါရေ။ ကျောက်နီမော်ဒေသ မီးဘေးဒဏ်သင့် လူထုတို့ ယာယီအိမ်အမိုးတိအတွက် အရေးပေါ်လိုအပ်နေရေ အုန်းသက်ကယ်အမိုးအတွက် မကာအိုက ရခိုင်မျိုးဆက်သစ်လူငယ်အသင်း မကာအိုနဲ့ စေတနာရှင်တို့က လှူဒါန်းထားရေ ကျပ်သိန်း 100 အလှူငွေထဲက 45 သိန်း ထုတ်နှုတ်ပနာ မတ်လ 24 ရက်နေ့မှာ ရန်မာမီ ပရဟိတအဖွဲ့က မီးပြောင်းဦးဆောင်ဆရာတော်တို့နဲ့ အဖွဲ့ဝင်တိ မီးပြောင်းသို့ လာရောက်ပနာ လိုအပ်နေသူတိကို လက်ထဲသို့ ကူညီလှူဒါန်းခရေလို့ ရန်မာမီ ပရဟိတအဖွဲ့က မတ်လ 27 ရက်နေ့မှာ ထုတ်ပြန်ထားပါရေ။ ရခိုင်မှာ စစ်ကောင်စီ သတ်ဖြတ်မှုကြောင့် 2 လကျော်အတွင်း အရပ်သား 50 ယောက် သေဆုံးခရေလို့ မတ်လ 28 ရက်နေ့မှာ AAPP က ထုတ်ပြန်ထားပါရေ။ 2025 ခုနှစ် ဇန်နဝါရီ 1 ရက်နေ့က မတ်လ 28 ရက်နေ့အထိ ရခိုင်ပြည်မှာ အကြမ်းဖက်ဖက်စစ် စစ်အုပ်စုကြောင့် အသက် 18 နှစ်အောက် အရှည် 12 ယောက်အပါအဝင် အမျိုးသမီး 25 ယောက်နဲ့ အမျိုးသား 25 ယောက် စုစုပေါင်း 50 ယောက် သေဆုံးခရေလို့ နိုင်ငံရေးအကျဉ်းသားများ ကူညီစောင့်ရှောက်ရေးအသင်း AAPP က မတ်လ 28 ရက်နေ့မှာ ထုတ်ပြန်ထားပါရေ။ ဟုတ်ပါရေ။ အကျွဲရော Arakan Princess Media က ထုတ်လွှင့်နေရေ သတင်အစီအစဉ်တိကို နေ့စဉ်နေ့တိုင်း မိုးထဘက် 8 နာရီနဲ့ ညစာဘက် 8 နာရီတို့မှာ Facebook, website, YouTube နဲ့ Telegram channel တို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိဘညီကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဘဝတိ အေးချမ်းပြီးကေ သာယာလှပရေ အာရက္ခနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း အကျွဲရော Arakan Princess Media ညီကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ စောင့်မျှော်အားပေး နားထောင်ပေးခခဲ့တဲ့အတွက်လည်း ကျေးဇူးအများကြီးတင်ပါရေ။